ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܦܣܘܩܐ ܬܠܝܬܝܐ، ܩܘܢܘܢ̈ܐ ܕܣܪܥܦܬܐ، ܫܩܠܐ ܘܫܩܠܐ ܛܘܦܣ̈ܐ، ܕܪܣ ܘܠܗ ܫܩܠܘܢܐ ܬܠܬܐ ܛܘܦܣ̈ܐ. ܐܕܝܐ ܒܬ ܥܒܪܚ ܓܘ ܕܪܫܐ، ܕܪܫܐ ܚܫܒܐ ܠܗ ܓܘ ܕܝܫܐ ܫܠܬܐ ܕܪܫܐ 17، ܐܕܝܐ ܕܪܫܐ 18. ܫܩܠܚ ܐܢܐ ܛܘܦܣ̈ܐ مطلوب ܡܢܢ ܣܪܥܦܬܐ ܩܕܡܝܬܐ ܟܠ ܡܢ ܕܐܢܐ ܐܬܐ. ܐܕܝܐ ܣܪܥܦܬܐ ܕܐܝܐ ܐܬܐ. ܐܦ ܐܝܐ ܐܬܐ ܒܬ ܝܠܗ ܡܢ ܒܝܢܝ، ܒܣ ܚܕ ܡܢܗ ܩܪܝܬܐ ܝܠܗ. ܫܩܠܚ ܣܪܥܦܬܐ ܕܝܗ. ܣܪܥܦܬܐ ܕܝܗ. ܣܪܥܦܬܐ ܕܝܗ ܘܩܕܡܝܐ ܒܣܪܥܦܬܐ ܕܘ ܬܪܝܢܐ، ܝܬܪ ܬܪܝܢܐ ܒܣܪܥܦܬܐ ܕܘ ܩܕܡܝܐ. ܘܩܕܡܝܐ ܒܣܪܥܦܬܐ ܕܘ ܬܪܝܢܐ، ܩܕܡܝܐ x مربع ܝܬܝܪ 4، ܒܬ ܣܪܥܦܬܐ ܕܗܘܐ 1 ܥܠ 2 ܥܩܪܐ ܕx. ܝܬܝܪ ܘܬܪܝܢܐ ܥܩܪܐ ܕx، ܒܬ ܣܪܥܦܬܐ ܕܗܘܐ ܩܕܡܝܐ ܝܠܗ 2x. ܐܕܝܐ ܬܚܬܝܐ ܕܗܘܐ ܝܠܗ 1. ܥܦܝܦܐ ܡܫܘܬܦܐ ܙܥܘܪܐ ܒܝܢ ܕܗܘܐ ܘܕܗܘܐ. ܒܬܪ ܕܡܪܬܒܚ ܠܗ، ܡܪܬܒܚ ܠܗ ܘܚܪܐ. ܚܢܫܘ ܐܕܓܠ ترتيب ܕܝܢ ܒܙܕܝܪܘܬܐ 2 ܥܩܪܐ ܕx، ܙܕܝܪܘܬܐ ܕܡܘܕܝ ܝܥܢܝ ترتيب ܬܠܬܐ، 2x ܥܩܪܐ ܕx ܥܠ 1. ܐܕܝܐ ܥܦܝܦܐ ܡܫܘܬܦܐ ܙܥܘܪܐ ܒܝܢ ܕܗܘܐ ܘܕܗܘܐ ܝܠܗ 2 ܥܩܪܐ ܕx. ܡܦܠܓܢܗ ܥܠ ܕܗܘܐ ܝܠܗ 1. ܥܦܦܢܗ ܒܬ ܥܠܝܐ ܦܝܫܐ ܠܢ x مربع ܝܬܝܪ 4. ܦܠܚܢܗ ܥܠ ܕܗܘܐ ܦܠܛ ܠܢ 2 ܥܩܪܐ ܕx. ܥܦܦܢܗ ܒܬ ܥܠܝܐ 2 ܥܩܪܐ ܕx، ܒܬ 2x ܥܩܪܐ ܕx ܦܝܫܐ ܠܢ ܣܝܘܡܐ 4، 2 ܒ2، x ܥܩܪܐ ܕx ܒܬ ܥܩܪܐ ܕx ܦܝܫܐ ܠܢ x، ܦܝܫܐ ܠܢ x مربع. ܚܘܪܘ ܕܐܟܝ ܡܢܕܪܫ ܐܚܢܢ ܡܘܕܚܢܐ 2 ܥܩܪܐ ܕx ܒܬ 2x ܥܩܪܐ ܕx. ܐܚܢܢ ܒܬ ܝܠܗ ܠܐ ܝܠܗ مثلا ܝܬܝܪ ܡܢ ܒܝܢܝ ܩܕ ܐܡܪܚ ܒܬ ܩܕܡܝܐ ܒܬ ܐܚܪܝܐ. ܡܢܝܢܐ ܒܬ ܡܢܝܢܐ 4. ܐܝ ܐܚܪܬܐ ܦܝܫܐ ܠܢ ܥܩܪܐ ܕx ܒܬ ܥܩܪܐ ܕx ܦܝܫܐ ܠܢ x. ܐܝ x ܒܨܠܝܐ، ܥܩܪܐ ܕx ܒܬ ܥܩܪܐ ܕx ܦܝܫܐ ܠܢ x، ܘܦܝܫܐ ܠܢ x ܒܬ x ܦܝܫܐ ܠܢ x مربع. ܝܥܢܝ ܦܝܫ ܠܗ 4x مربع. ܝܥܢܝ ܐܣ ܡܓܡܥܚ ܠܗܝ، ܐܘܐ ܐܣ ܕx ܐܣ ܕܦܠܓܐ ܝܠܗ، ܐܘܐ ܐܣ ܕܦܠܓܐ ܝܠܗ، ܘܐܘܐ ܐܣ ܕܚܕ ܝܠܗ، ܘܐܘܐ ܐܣ ܕܦܠܓܐ، ܦܠܓܐ ܘܝܬܝܪ ܦܠܓܐ ܚܕ، ܝܬܝܪ ܚܕ ܦܝܫܐ ܠܢ 2. ܦܝܫܐ ܠܢ x ܐܣ ܕ2. ܘܐܝܬܠܢ ܐܚܢܝ x 2 ܙܐ ܐܟܐ، ܐܝܬܠܢ x 2 مربعܬܐ، ܡܓܡܥܚ ܠܗ ܡܚܕܕܐ ܐܢܝ ܕܝܠܗ ܥܒܘܕܐ ܕܡܝܗܐ، ܦܝܫܐ ܠܢ 5x مربعܬܐ ܝܬܝܪ 4 ܥܠ 2 ܥܩܪܐ ܕx. ܐܘܐ ܦܘܢܝܐ ܕܐܘܐ ܫܘܐܠܐ ܕܝܢ. ܬܐ ܙܐ ܠܗܘ ܫܘܐܠܐ ܐܚܪܢܐ. ܐܘ ܫܘܐܠܐ ܐܚܪܢܐ ܐܝܬܠܝ ܬܪܝ ܐܘܪ̈ܚܬܐ ܩܕ ܫܪܝܐ ܕܝܗ. ܚܕ ܡܢܝܗܝ ܗܪ ܒܐܝ ܐܘܪܚܐ ܕܝܗ ܫܩܝܠܐ ܠܝ ܩܡ ܚܕܟܡܐ، ܘܩܕܡܝܐ ܒܣܪܥܦܬܐ ܕܘ ܬܪܝܢܐ ܘܝܬܝܪ ܬܪܝܢܐ ܒܣܪܥܦܬܐ ܕܘ ܩܕܡܝܐ. ܐܝ ܚܕ ܡܢ ܐܘܪܚܐ. ܐܕܝܐ ܚܕ ܐܘܪܚܐ ܐܚܪܬܐ ܡܚܙܚ ܠܗ، ܒܣܢܩܚ ܠܗ ܐܝ ܐܘܪܚܐ ܚܬܐ ܓܘ موضوع ܡܠܘܐܐ ܕܓܡܪܢܘܬܐ ܙܐ ܒܣܢܩܚ ܠܗ. ܩܝܡܢ ܐܘܐ ܕܝܠܗ ܠܒܪ ܡܢ ܩܫܬܐ، ܠܒܪ ܡܢ ܥܩܪܐ ܡܥܒܪܢܗ ܚܘܬܐ ܕܥܩܪܐ. ܐܢ ܡܥܒܪܢܗ ܚܘܬܐ ܕܥܩܪܐ ܦܝܫܐ ܠܢ x مربعܬܐ. ܝܥܢܝ ܦܝܫܐ ܒܘܫ ܒܐܝܐ ܨܘܪܬܐ. ܦܝܫܐ ܥܩܪܐ، ܐܘܐ x مربعܬܐ ܦܝܫ ܠܗ ܡܥܒܪܢܗ ܚܘܬܐ ܕܥܩܪܐ ܒܬ 11 x مربعܬܐ. ܣܒܒ ܕܝܢ ܐܢ ܡܘܙܥܢ ܥܩܪܐ مربعܬܐ ܩܐ ܬܪܘܝ، ܐܘܐ ܦܝܫܐ ܥܩܪܐ ܕx مربعܬܐ ܦܝܫܐ ܠܢ x ܐܟܐ. ܡܢ ܗܕܟ ܐܝܬܠܝ ܚܩܘܬܐ ܡܥܒܪܢܗ ܚܘܬܐ ܕܥܩܪܐ، ܘܡܐ ܩܡ ܦܝܫܐ ܠܢ ܐܟܐ، ܦܝܫܐ ܠܢ ܐܝܐ ܕܘܟܐ، ܡܢ ܒܬܪ ܦܬܚܢܗ ܐܝܐ ܥܩܪܐ، ܦܬܚܢܗ ܚܘܬܐ ܕܥܩܪܐ ܩܫܬܬܐ ܕܝܗ ܦܝܫܐ x مربعܬܐ ܒܨܪ x ܐܣ ܕ4. ܫܘܐܠܐ ܕܝܗ ܦܝܫ ܠܗ ܒܐܝܐ ܨܘܪܬܐ. ܐܕܝܐ ܫܩܠܚ ܣܪܥܦܬܐ ܕܝܗ. ܣܪܥܦܬܐ ܕܥܩܪܐ مربعܐ ܝܠܗ ܣܪܥܦܬܐ ܕܚܘܬܐ ܕܥܩܪܐ، قانون ܣܪܥܦܬܐ ܕܚܘܬܐ ܕܥܩܪܐ ܪܫ 2 ܒܬ ܥܩܪܐ ܝܗܝܒܐ. ܦܝܫ ܠܗ ܒܐܘܐ ܨܘܪܬܐ. ܚܙܘ. ܐܚܢܝ ܐܝܐ ܫܘܝ ܡܢ ܕܐܝ ܕܘܟܐ الأصل ܕܝܗ، ܐܝܐ ܩܡ ܦܠܛܚ ܠܗ ܐܟܐ، ܐܘܐ ܝܠܗ ܐܘܐ، ܝܥܢܝ ܝܠܗ ܐܘܐ أصل ܕܝܗ. ܡܕܪܢܗ ܫܩܠܢܗ ܡܐܟ ܕܝܠܗ ܓܘ ܫܘܐܠܐ ܕܝܢ. ܡܐ ܦܝܫܐ ܠܢ ܥܠܝܐ؟ ܥܠܝܐ ܐܝܬܠܝ ܬܪܝ ܡܫܘܬܦܬܐ ܝܠܗ ܓܘܗ ܩܕ ܐܙܠ ܡܢ ܕܐܝ ܬܪܝ، ܡܦܠܛܢܗ ܬܪܝ ܡܫܘܬܦܬܐ. ܦܝܫܐ ܠܢ ܬܡܐ x ܒܨܪ 2x ܡܩܦܣܬܐ، ܘܠܘ x ܡܫܘܬܦܬܐ ܝܠܗ ܒܣ ܠܐ ܐܙܠ ܡܢ ܐܠܬܚ. ܐܝܬܠܝ ܐܟܐ ܒܬ ܐܙܠ. 2x ܡܫܘܬܦܬܐ ܝܠܗ. 2x ܡܫܘܬܦܬܐ ܝܠܗ. ܒܝܢ ܕܐܢܝ ܕܥܠܝܐ. ܐܝܐ ܦܝܫܐ ܠܢ ܚܕ، ܦܝܫܐ ܚܕ، ܫܩܝܠܐ ܠܝ ܟܠܗ ܡܫܘܬܦܬܐ. ܐܝܐ ܦܝܫܐ 2x ܡܪܒܥܬܐ. ܐܠܬܚ ܬܪܝ ܒܨܠܝܐ ܐܝܐ ܬܪܝ. ܐܝܐ ܡܘܕܝ ܫܘܝ ܐܡܝܪܢ ܐܚܢܝ؟ ܫܘܝ x ܥܩܪܐ 11 X ܡܪܒܥܬܐ. ܐܕܝܐ ܐܝܐ ܒܬ ܐܙܠܐ ܡܢ ܕܐܝܐ، ܒܬ ܐܙܠܐ ܡܢ ܕܐܝܐ، ܩܡ ܦܝܫܐ ܠܢ ܥܠܝܐ ܝܠܗ ܚܕ ܒܨܪ ܬܪܝ X ܡܪܒܥܬܐ، ܬܚܬܝܐ ܥܩܪܐ ܚܕ ܒܨܪ X ܡܪܒܥܬܐ. ܐܝܬ ܗܘܐ ܠܢ ܐܡܝܪ ܗܘܐ ܠܢ ܚܕܐ ܐܘܪܚܐ ܐܚܪܬܐ ܡܢ ܫܘܪܝܐ ܫܩܠܚ ܐܘ ܩܕܡܝܐ ܒܨܪܦܬ ܕܘ ܬܪܝܢܐ، ܬܪܝܢܐ ܒܨܪܦܬ ܕܘ ܩܕܡܝܐ، ܦܠܛܐ ܗܘܐ ܠܢ ܦܘܢܝܐ ܒܝܬܐ. ܐܕܝܐ ܫܩܠܚ ܚܕܟܡܐ ܫܘܐܠ̈ܐ ܬܘܝ e X ܘܬܘܝ ln X ܓܘܗ. ܫܩܠܚ ܨܪܥܦܬܐ ܕܕܐܘܐ. ܚܕ ܥܠ موجود دائما، ܒܬ ܨܪܥܦܬܐ ܕܕܐܘ ܝܠܗ ܬܪܝ X. ܘX ܒܬ ܐܙܠܐ ܡܢ X، ܦܝܫܐ ܠܢ ܥܠܝܐ ܬܪܝ ܥܠ X. ܚܙܘ ܡܢܕܪܫ، ܟܠ ܡܢܕܝ ܕܗܘܐ ܡܢ ܕln ܡܨܠܬ ܠܬܚܬ، ܐܚܪܝܐ ܒܫܩܠ ܨܪܥܦܬܐ ܕܝܗ ܥܠܘܠ. ܒܬ ܝܠܗ ܡܢ ܒܝܢܝ، ܐܘ ܩܕܡܝܐ ܒܨܪܥܦܬܐ ܕܘ ܬܪܝܢܐ، ܝܬܝܪ ܬܪܝܢܐ ܒܨܪܥܦܬܐ ܕܘ ܩܕܡܝܐ. ܐܘ ܩܕܡܝܐ، ܫܩܠܚ ܨܪܥܦܬܐ ܕܝܗ، ܐܘ ܩܕܡܝܐ ܝܠܗ X، ܒܬ ܨܪܥܦܬܐ ܕln ܝܠܗ ܚܕ ܥܠ X، ܝܬܝܪ ܐܘ ܬܪܝܢܐ ln X، ܒܬ ܨܪܥܦܬܐ ܕܘ ܩܕܡܝܐ ܝܠܗ ܚܕ. ܐܝܐ X ܒܬ ܐܙܠܐ ܡܢ X ܦܝܫܐ ܠܝ ܚܕ، ܐܝܐ ܐܟܐ ܝܠܗ ln X. ܗܪ ܗܕܟ ܐܝܐ ܒܬ ܝܠܗ، ܦܠܓ ܝܠܗ، ܐܝܐ ܒܬ ܗܘܐ ܘܐܝܐ ܦܠܓ ܝܠܗ، ܨܪܥܦܬܐ ܕܦܠܓ، ܬܚܬܝܐ ܒܨܪܥܦܬܐ ܕܥܠܝܐ، ܬܚܬܝܐ X، ܒܨܪܥܦܬܐ ܕܥܠܝܐ ܚܕ ܥܠ X، ܒܨܪ ܥܠܝܐ ln X، ܒܨܪܥܦܬܐ ܕܬܚܬܝܐ ܝܠܗ ܚܕ، ܪܫ ܬܚܬܝܐ ܡܪܒܥܬܐ. ܘܐܝܐ ܒܬ ܐܙܠܐ ܡܢ ܕܐܝܐ ܦܝܫܐ ܠܢ ܚܕ ܒܨܪ ln X ܥܠ X ܡܪܒܥܬܐ. ܐܝܐ e X ܝܠܗ، ܫܩܠܚ ܨܪܥܦܬܐ ܕe X، ܐܝܓܗ ܫܩܠܚ ܨܪܥܦܬܐ ܕe X، ܘܚܡܝܪ e X ܒܨܠܝܐ ܡܚ ܓܢܗ، بدون أي ܫܘܚܠܦܐ، e X ܡܢ ܟܠ ܚܕ ܝܠܗ ܕܝܗ. ܒܣ ܒܬ ܨܪܥܦܬܐ ܕܚܕ ܝܠܗ ܕܝܗ. ܘܐܦܐ ܝܠܗ ܓܠܘܙܐ ܬܪܝ X. ܓܠܘܙܐ ܬܪܝ X. ܐܝܐ ܒܬ ܝܠܗ X ܝܠܗ ܘe X ܝܠܗ. ܡܦܠܚܚ ܩܢܘܢ ܕܥܘܦܦܐ، ܘܩܕܡܝܬܐ ܒܬ ܨܪܥܦܬܐ ܕܘ ܬܪܝܢܬܐ، ܝܬܝܪ ܬܪܝܢܬܐ ܒܬ ܨܪܥܦܬܐ ܕܘ ܩܕܡܝܬܐ. ܘܩܕܡܝܬܐ ܒܬ ܨܪܥܦܬܐ ܕܘ، ܝܥܢܝ ܨܪܥܦܬܐ ܕܘ ܩܕܡܝܬܐ ܡܨܠܝ، ܒܬ ܕܘ ܬܪܝܢܬܐ ܡܨܠܝ ܠܗ ܡܚ ܓܢܗ، ܝܬܝܪ ܐܕܝܐ ܘܩܕܡܝܬܐ ܒܨܠܝܐ، ܒܬ ܨܪܥܦܬܐ ܕܐܝܐ ܬܪܝܢܬܐ، ܨܪܥܦܬܐ ܕܐܝܐ ܬܪܝܢܬܐ ܐܝ ܓܠܘܙܐ X ܝܠܗ، ܒܬ ܨܪܥܦܬܐ ܕܓܠܘܙܐ X ܝܠܗ ܓܠܘܙܐ ܚܕ. ܡܐ ܦܝܫܐ ܠܢ ܐܟܐ؟ ܐܝܐ ܦܝܫܐ ܠܢ ܬܪܝ X e ܓܠܘܙܐ X، ܒܨܪ X ܡܪܒܥܬܐ e ܓܠܘܙܐ X. ܐܕܝܐ ܡܨܚ ܫܩܠܚ ܠܗ e ܓܠܘܙܐ X ܡܫܘܬܦܬܐ. ܐܟܐ ܦܝܫܐ ܬܪܝ X ܒܨܪ X ܡܪܒܥܬܐ. ܐܦ X ܡܨܚ ܫܩܠܚ ܠܗ ܡܫܘܬܦܬܐ ܐܢ ܒܥܝܚ. ܝܥܢܝ ܝܠܗ ܚܡܐ ܐܢ ܒܥܝܚ ܢܝ ܐܦ X ܫܩܠܚ ܠܗ ܡܫܘܬܦܬܐ. ܦܝܫܐ ܠܢ ܬܪܝ ܝܬܝܪ X e ܓܠܘܙܐ X. ln e X. ܐܢ ܫܩܠܢ ܗܕܟܐ ܒܐܘܪܚܐ ܥܝܕܝܬܐ ܡܚ ܕܐܝܐ ܡܚ ܣܘܐܠܐ ܕܫܒܥܐ. ܨܪܥܦܬܐ ܕܝܗ ܚܕ ܥܠ e X. ܒܬ ܨܪܥܦܬܐ ܕe X ܗܪ e X ܝܠܗ، ܘe X ܒܬ ܐܙܠܐ ܡܢ e X، ܦܠܛܐ جواب ܕܝܢ ܝܠܗ ܚܕ. ܝܢ ܐܟܐ ܚܕ ܐܘܪܚܐ ܡܢܗܪܬܐ. ln e X ܡܘܕܝ ܝܠܗ ܣܘܟܠܐ ܕܝܗ؟ ܣܘܟܠܐ ܕܝܗ ln ܝܠܗ لوغاريتم e X ܠܐܣܣܐ e. لوغاريتم e X ܠܐܣܣܐ e. ܘܐܚܢܝ ܟܠ ܥܕܢܐ ܩܡ ܫܩܠܢ ܗܘܐ ܠܗ ܐܝܐ خطوة، ܐܝܐ خطوة ܐܝܬܢ ܗܘܐ ܚܕ ܡܢܕܝ ܐܚܪܢܐ ܕܐܡܪܚ. ܚܕ ܝܠܗ ܡܦܠܛܚ ܠܗ ܩܡ لوغاريتم. ܦܝܫܐ ܠܢ X ln e X. e. X ln e. ܘܡܨܢ ܐܡܪܢ ܐܝ X ܒܨܠܝܐ ln e ܝܠܗ، ܩܡ ܚܕܟܡܐ ܐܡܪܢ ln، ܡܘ ܝܠܗ ܣܘܟܠܐ ܕln e؟ ܣܘܟܠܐ ܕܝܗ لوغاريتم e ܠܐܣܣܐ e، ܘܐܝܐ ܝܠܗ ܚܕ. إذن ܦܝܫܐ ܠܢ ln e ܝܠܗ ܚܕ، ܘܦܝܫܐ ܠܢ جواب ܕܝܢ X. ܐܝܐ جواب ܕܝܗ X ܝܠܗ، لوغاريتم ܕܝܗ، ܨܪܥܦܬܐ ܕܝܗ ܦܠܛܐ ܠܢ ܚܕ. ܘܡܨܢ ܓܪܒ ܡܢ ܕܗܝ ܕܘܟܐ ܕܐܡܪܢ ܐܚܢܝ ܗܬܐ ܫܒܩܢ ܗܕܟܐ، ܦܝܫܐ لوغاريتم ܠܐܣܣܐ e، ܘجواب ܕܝܢ ܩܘܒܠ ܝܠܗ X. لوغاريتم ܝܠܗ ܚܕ، ܦܝܫܐ ܠܢ جواب ܕܝܢ X. ܕܝ ܒܫ. ܐܟܐ ܨܪܥܦܬܐ ܕܐܝܐ ܒܥܝ ܡܢܝ ܬܝܘܪܝܬܐ ܝܠܗ. ܬܚܬܝܐ ܒܣܪܥܦܬܐ ܕܥܠܝܐ، ܘܥܠܝܐ ܡܢܝܢܐ ܣܬܝܬܐ ܝܠܗ، ܣܪܥܦܬܐ ܕܝܗ ܨܦܪ ܝܠܗ. ܬܚܬܝܐ ܒܣܪܥܦܬܐ ܕܥܠܝܐ ܨܦܪ. ܒܨܪ ܥܠܝܐ ܬܪܝ، ܒܬ ܣܪܥܦܬܐ ܕܬܚܬܝܐ. EX ܗܪ ܣܪܥܦܬܐ ܕܝܗ EX ܝܠܗ. ܝܬܝܪ E ܓܠܘܙ X ܗܪ E ܓܠܘܙ X ܝܠܗ، ܒܣ ܒܬ ܣܪܥܦܬܐ ܕܓܠܘܙ X. ܐܟܐ ܒܬ ܣܪܥܦܬܐ X ܚܕ ܝܠܗ. ܒܣ ܐܟܐ ܒܬ ܣܪܥܦܬܐ ܕܓܠܘܙ X ܦܝܫܐ ܠܝ ܓܠܘܙܐ ܚܕ. ܓܠܘܙܐ ܚܕ. ܥܠ ܬܚܬܝܐ ܡܪܒܥܐ. EX ܝܬܝܪ E ܓܠܘܙ X ܟܠܗ ܡܪܒܥܬܐ. ܡܨܢ ܚܕܟܡܐ ترتيب ܡܢܕܝ. ܐܝ ܦܝܫܐ ܒܨܪ ܡܢ ܒܝܢܐ ܕܝܗ. ܦܝܫܐ ܓܠܘܙܐ ܬܪܝ EX ܒܨܪ E ܓܠܘܙܐ X ܥܠ EX ܝܬܝܪ E ܓܠܘܙܐ X ܟܠܗ ܡܪܒܥܬܐ. ܐܝ ܦܘܢܝܐ ܕܗܘ ܫܘܐܠܐ ܕܝܢ. ܐܝܬܠܢ ܐܘܐ ܫܘܐܠܐ، FX ܝܠܗ ln، ln ܘܥܩܪܐ ܡܪܒܥܬܐ. ܐܝܓܗ ܫܩܠܢ ܣܪܥܦܬܐ ܕܝܗ. ܣܪܥܦܬܐ ܕܐܝܐ ܫܘܐܠܐ ܕܝܢ، دائما ln، ܗܘ ܕܐܝܬܠܢ ln ܒܨܠ ܠܬܚܬ. ܟܠ ܡܢܕܝ ܕܝܠܗ ܡܢ ln ܒܨܠ ܠܬܚܬ. ܝܠܗ ܥܩܪܐ ܬܪܝ ܝܬܝܪ cosine ܡܪܒܥܬܐ ܕX. ܒܬ ܣܪܥܦܬܐ ܕܕܐܘܐ. ܣܪܥܦܬܐ ܕܝܗ ܓܝܒܐ ܝܠܗ ܚܕܟܡܐ ܫܘܠܐ، ܒܠܟܐ ܕܫܝܦܢ ܠܗ ܐܟܐ. ܚܘܪ ܣܪܥܦܬܐ ܕܝܗ ܟܡܐ ܝܠܗ. ܐܢ ܡܨܠܢ ܠܬܚܬ. ܝܠܐ. ܐܢ ܠܐ ܗܘܐ ܠمجال ܐܟܐ ܐܟܝܕ ܠܝ ܗܘܐ ܡܨܠܢ ܚܪܐ ܠܬܚܬ. ܣܪܥܦܬܐ ܕܥܩܪܐ ܡܪܒܥܐ، ܘܠܡܪܐ ܣܪܥܦܬܐ ܕܚܘܬܐ ܕܥܩܪܐ. ܣܪܥܦܬܐ ܕܚܘܬܐ ܕܥܩܪܐ ܪܫ ܬܪܝ ܒܬ ܥܩܪܐ ܗܝܘܐ. ܣܪܥܦܬܐ ܕܚܘܬܐ ܕܥܩܪܐ ܟܡܐ ܝܠܗ؟ ܬܪܝ ܒܬ ܥܩܪܐ ܗܝܘܐ، ܡܨܠܢ ܡܐܟ ܓܢܐ ܕܝܗ. ܬܪܝ ܝܬܝܪ cosine ܡܪܒܥܬܐ ܕX. ܣܪܥܦܬܐ ܕܚܘܬܐ ܕܥܩܪܐ، ܐܝܐ ܣܪܥܦܬܐ ܕܝܗ ܨܦܪ ܝܠܗ، ܝܬܝܪ cosine ܡܪܒܥܬܐ ܡܘܕܝ ܝܠܗ ܣܪܥܦܬܐ ܕܝܗ؟ ܠܐܟܐ ܐܡܪܝ ܪܒܝ ܝܠܗ ܓܠܘܙܐ sine، ܠܐ، ܐܝ ܡܪܒܥܬܐ ܝܠܗ. ܦܝܫܐ ܠܢ ܚܘܪܢ، ܚܘܪ ܐܟܐ ܬܪܝ cosine ܐܣܐ ܕܚܕ X، ܒܬ ܣܪܥܦܬܐ ܕcosine ܦܝܫܐ ܠܝ ܓܠܘܙܐ sine X، ܒܬ ܣܪܥܦܬܐ ܕܙܘܝܬܐ ܝܠܗ ܚܕ. ܝܥܢܝ ܡܐ ܩܡ ܦܝܫܐ ܠܢ ܓܘ ܣܘܐܠ ܕܝܢ؟ ܥܠܘܠ ܦܝܫܬܐ ܠܗ ܓܠܘܙܐ ܬܪܝ cosine X sine X. ܠܬܚܬ ܦܝܫܬܐ ܬܪܝ ܥܩܪܒ ܕܐܙܠ ܡܢ ܥܩܪܒ ܦܝܫܐ ܥܩܪܒ ܡܪܒܥܬܐ، ܒܬ ܥܩܪܒ ܡܪܒܥܬܐ ܥܩܪܒ ܪܝܡܐ. ܦܝܫܐ ܠܢ ܕܚܘܬܐ ܕܥܩܪܐ ܝܠܗ ܬܪܝ ܝܬܝܪ cosine ܡܪܒܥܬܐ ܕX. ܡܫܡܘ ܐܟܐ ܬܪܝ أجوبة ܡܨܢ ܟܬܒܢ ܩܐ ܕܐܘܐ ܫܘܐܠܐ ܕܝܢ. ܚܕ ܡܢ ܕܐܢܐ أجوبة ܕܝܢ ܝܠܗ ܐܘܐ ܡܨܢ ܟܬܒܢ ܒܐܢ ܐܘܪܚܐ ܕܥܦܝܦܐ ܕܙܘܝܬܐ. ܝܠܗ ܥܦܝܦܐ ܕܙܘܝܬܐ بالنسبة ܠsine. Sine ܬܪܝ X ܝܠܗ ܬܪܝ sine X cosine X. ܐܝܕܢ ܚܕ ܡܢ أجوبة ܕܐܡܪܢ ܫܘܝ ܓܠܘܙܐ ܒܨܠܝܐ ܦܝܫܐ sine ܬܪܝ X ܥܠ ܬܪܝ، ܬܪܝ ܝܬܝܪ cosine ܡܪܒܥܬܐ ܕX. ܐܝܐ ܚܕ جواب. جواب ܬܪܝ، ܓܠܘܙܐ ܬܪܝ cosine X sine X ܥܠ ܬܪܝ، ܬܪܝ ܝܬܝܪ cosine ܡܪܒܥܬܐ ܕX ܐܡܝܪ ܗܘܐ ܠܢ ܐܚܢܝ. ܚܘܪ ܐܝܐ ܬܪܝ ܒܬ ܐܙܠܐ ܡܢ ܕܐܝܐ ܬܪܝ. ܐܝܕܢ ܦܝܫܐ ܠܢ جواب ܕܝܢ ܫܘܝ ܓܠܘܙܐ cosine ܘsine، sine cosine، sine cosine، sine، ܠܝܬ مشكلة. ܒܣ ܐܝ ܥܓܒܐ ܠܢ ܬܡ ܪܩܡܐ sine ܘܚܪܝܐ cosine. ܥܠ ܬܪܝ ܝܬܝܪ cosine ܡܪܒܥܬܐ ܕX. ܐܘܐ الجواب الثاني ܩܐ ܕܐܘܐ ܫܘܐܠܐ ܕܝܢ. ܠܐ ܗܘܢ ܓܘ ܩܫܬܐ ܓܥܕܝ، لأنه ܐܚܢܝ ܪܡܘܐ ܠܗ ܬܡܐ ܚܕ ܬܪܝ ܚܫܬܐ ܡܢ ܬܪܝ. ܡܓܘܒܐ ܠܢ ܚܕܟܡܐ ܡܢ ܫܘܐܠ̈ܐ ܕܕܘܪܫܐ ܘܫܩܝܠܝ ܠܢ، ܩܡ ܦܠܛܚ ܠܗ ܟܠ ܚܕ ܡܢܝܗܝ ܟܡܐ ܝܠܗ ܣܪܥܦܬܐ ܕܝܗ. ܘܬܠܝܢ ܐܝܬ ܗܘܐ ܠܢ ܬܠܬܐ ܫܘܐܠ̈ܐ ܓܘ ܟܬܒܐ 41 ܘ44 ܘ47، ܐܢܐ ܟܠܝܗܝ ܠܝܢ تقريبا ܟܠܝܗܝ كفكرة ܬܚܡܢܬܐ ܐܘ ܡܚ ܕܐܘܐ قانون ܡܦܠܚܚ ܐܠܗ ܕܝܗ. ܓܪܓ ܐܡܪܚ ܐܢܝ ܚܕ ܥܠ ܗܕܐ ܠܝܢ ܡܘܕܝ ܝܠܗ ܟܠ ܡܢܕܝ ܕܝܠܗ ܐܬܐ ܕܝܢ، ܒܬ ܣܪܥܦܬܐ ܕܗܘ، ܣܪܥܦܬܐ ܕܗܘ ܗܘܝܐ ܥܩܪܐ ܡܦܠܚܚ قانون ܕܥܩܪܐ، ܗܘܝܐ ܬܝܒܪܐ ܡܚ ܫܘܐܠܐ ܕ47 ܡܦܠܚܚ ܬܝܒܪܐ. ܗܘܝܐ ܡܚ ܫܘܐܠܐ ܕ41 ܒܚܙܝܬܘܢ، ܚܕ ܫܘܐܠܐ ܩܡ ܚܕܟܡܐ ܕܝܗ ܩܡ ܫܩܠܢ ܗܘܐ ܠܗ ܕܝܠܗ X ܘܥܩܪܐ، ܡܨܝܬܘܢ ܐܝ X ܡܘܪܝܬܘܢ ܠܗ ܚܘܬ ܥܩܪܐ ܘܒܫܩܠܚ ܠܗ ܦܝܫܐ ܠܢ ܣܢܝ. ܬܚܡܢܬܐ ܕܝܘܢ ܗܝ ܘܠܐ ܠܝܟܘ. ܐܝ ܬܚܡܢܬܐ ܒܥܝܢ ܗܘܐ ܠܗ، ܐܟܐ ܓܘ ܕܐܘܐ ܫܘܐܠܐ ܐܢܐ ܗܝܘܠܐ ܠܝ ܩܕ ܠܐ ܓܠܛܝܬܘܢ، cosine ܬܪܝ، ܡܪܒܥܬܐ x ܣܪܥܦܬܐ ܕܝܗ ܝܠܗ ܬܪܝ cosine، ܒܬ ܣܪܥܦܬܐ ܕcosine ܝܠܗ ܓܠܘܙܐ sine. ܘܚܪܬܐ ܐܝܬܠܢ ܬܪܝ أجوبة، ܚܕ ܡܢܗ بدلالة ܥܦܝܦܐ ܕܙܘܝܬܐ، ܚܕ ܡܢܗ بدلالة ܙܘܝܬܐ. ܫܩܠܚ، ܚܫܢܐ ܗܘܐ ܕܪܫܐ ܕ18 ܗܘܐ. ܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܒܐܡܪܐ ܝܠܗ ܛܘܦܣܐ ܕܝܠܗ ܓܘ ܟܬܒܘܟܘܢ ܫܘܐܠܐ ܕ51 ܘ52 ܦܬܐ ܕ94. ܐܫܟܚ ܬܩܘܠܬܐ ܕܡܓܝܫܢܐ، ܐܫܟܚ ܬܩܘܠܬܐ ܕܡܓܝܫܢܐ ܕܐܬܐ، ܘܐܝ ܐܬܐ ܠܗ ܠܢ fx ܫܘܝ x ܐܣܐ ܕ4 ܒܨܪ 3 x ܡܪܒܥܬܐ ܝܬܝܪ ܬܪܝ. ܓܒܐ ܢܩܙܘܠ ܐܡܝܪܐ ܚܕ ܒܨܝܦܪ. ܓܒܐ ܕܚܕ ܨܝܦܪ. ܒܥܝ ܡܢܢ ܬܩܘܠܬܐ ܕܡܓܝܫܢܐ. ܟܠ ܫܘܐܠܐ ܛܠܒ ܡܢܢ ܬܩܘܠܬܐ ܕܡܓܝܫܢܐ. ܣܢܝܩܐ ܕܬܪܝ ܡܢܕܝܢ̈ܐ ܝܘܚ. ܚܕ ܡܢܗ ܢܩܙܐ ܕܓܝܫܬܐ ܕܝܠܗ x1، y1. ܚܕ ܡܢܝܗܝ ܣܢܝܩܐ ܕܓܢܝܬܐ ܝܘܚ. ܒܬܪ ܕܗܘܐ ܠܢ ܢܩܙܐ ܕܓܝܫܬܐ ܘܓܢܝܬܐ، ܡܨܚ ܐܡܪܚ ܬܩܘܠܬܐ ܝܠܗ، ܬܩܘܠܬܐ ܕܡܓܝܫܢܐ دائما ܐܝܬܠܢ ܐܚܢܝ y، ܟܕ ܗܘܐ ܠܝ ܓܢܝܬܐ ܘܢܩܙܐ، y ܒܨܪ y1 ܫܘܝ ܓܢܝܬܐ، x ܒܨܪ x1. ܨܦܝܝ ܐܝܐ ܓܢܝܬܐ، ܚܘܪܘܢ ܐܝܐ ܓܢܝܬܐ، ܓܘ ܡܠܘܐܐ ܩܕܡܝܐ ܕܫܩܠ ܗܘܐ ܠܢ ܣܪܥܦܬܐ، ܐܡܝܪܢ ܓܢܝܬܐ ܫܘܝ ܣܪܥܦܬܐ ܩܕܡܝܬܐ. ܐܟܐ ܓܢܝܬܐ ܕܡܓܝܫܢܐ. ܐܝܕܢ ܦܝܫܐ ܣܪܥܦܬܐ ܩܕܡܝܬܐ ܕܐܬܐ ܓܒܐ ܕܢܩܙܐ ܕܓܝܫܬܐ. ܘܐܝܐ دائما وأبدا ܬܘܕܢܐ ܠܗ ܚܕ ܡܥܝܪܢܘܬܐ ܠܐ ܢܫܚ ܠܗ. ܕܐܡܪܢ، ܐܡܪܢ ܬܩܘܠܬܐ دائما ܣܢܩܚ ܠܗ ܕܝܗ ܓܢܝܬܐ، ܓܢܝܬܐ ܡܘܕܝ ܫܘܝ؟ ܣܪܥܦܬܐ. ܓܢܝܬܐ ܕܐܬܐ ܫܘܝ ܣܪܥܦܬܐ. ܓܢܝܬܐ ܝܠܗ ܣܪܥܦܬܐ ܕܐܬܐ. ܨܦܝܝ. ܓܢܝܬܐ ܕܡܓܝܫܢܐ ܫܘܝ ܣܪܥܦܬܐ ܩܕܡܝܬܐ ܕܐܬܐ ܓܒܐ ܢܩܙܐ ܓܝܫܬܐ. ܝܥܢܝ ܓܢܝܬܐ ܕܡܓܝܫܢܐ ܝܠܗ ܣܪܥܦܬܐ ܩܕܡܝܬܐ ܕܐܬܐ ܓܒܐ ܕܢܩܙܐ ܓܝܫܬܐ، ܟܕ ܗܘܐ ܠܢ دلالة x، ܘܟܕ ܗܘܐ ܠܢ x ܘy ܒܬ ܐܡܪܚ ܐܢܝ ܐܦ ܗܪ ܓܢܝܬܐ ܓܒܐ ܕx ܘy. ܐܝܐ ܠܐܙܡ ܒܠܢ ܗܝܟ ܥܕܢܐ. ܓܢܝܬܐ ܕܡܓܝܫܢܐ، ܓܢܝܬܐ ܝܠܗ ܣܪܥܦܬܐ ܩܕܡܝܬܐ، ܣܪܥܦܬܐ ܩܕܡܝܬܐ ܝܠܗ ܓܢܝܬܐ. ܡܓܝܫܢܐ ܓܪܓ ܐܡܪܚ ܓܒܐ ܕܢܩܙܐ ܓܝܫܬܐ. ܕܝ ܐܢܐ ܡܢܕܝܢ̈ܐ ܕܩܡ ܫܩܠܚ ܠܗ ܓܘ ܕܐܗܐ ܡܥܝܪܢܘܬܐ ܕܝܢ ܡܦܠܚܐ ܠܗ ܓܘ ܕܐܘܐ ܣܘܐܠܐ، ܛܠܝܒܐ ܡܢܢ ܬܩܘܠܬܐ ܕܡܓܝܫܢܐ، ܝܥܢܝ ܒܣܢܩܚ ܐܢܝ ܢܩܙܐ، ܢܩܙܐ ܐܝܬ ܠܝ، ܒܣܢܩܚ ܐܢܝ ܓܢܝܬܐ، ܓܢܝܬܐ ܠܝܬ ܠܝ. ܠܝܬ ܠܝ، ܠܐ ܝܠܗ ܓܢܝܬܐ. ܫܘܦ ܓܢܝܬܐ ܘܠܐ ܝܠܗ ܐܬܐ. ما علاقة بين ܓܢܝܬܐ وبين ܐܬܐ؟ ܓܢܝܬܐ ܡܐ ܫܘܝ؟ ܣܪܥܦܬܐ ܕܐܬܐ. ܓܒܐ ܕܢܩܙܐ ܓܝܫܬܐ. ܩܡ ܬܘܕܢ ܣܪܥܦܬܐ، ܓܢܝܬܐ ܝܠܗ ܣܪܥܦܬܐ ܕܐܬܐ. ܬܘܕܢ ܣܪܥܦܬܐ، ܚܪܬܐ ܡܢ ܓܢܝܬܐ ܕܡܓܝܫܢܐ ܝܠܗ ܣܪܥܦܬܐ ܓܒܐ ܕܢܩܙܐ ܕܓܝܫܬܐ. ܫܪܝܐ. ܫܩܠܚ ܣܪܥܦܬܐ ܕܐܬܐ ܕܝܢ. ܝܠܗ 4x ܡܩܦܙܬܐ. 4x ܡܩܦܙܬܐ ܒܨܪ 6x. ܐܕܝܐ ܓܢܝܬܐ ܕܡܓܝܫܢܐ ܫܘܝ ܣܪܥܦܬܐ ܩܕܡܝܬܐ ܕܐܝܐ ܐܬܐ ܓܒܐ ܕܢܩܙܐ ܕܓܝܫܬܐ. ܐܟܐ ܒܣ x ܐܝܬܠܢ ܓܘ ܫܘܐܠܐ ܕܝܢ. ܐܝܓܗ ܕܒܣ ܗܘܐ ܠܝ x، ܒܚܙܢ x ܟܡܐ ܝܠܗ، ܝܠܗ ܓܒܐ ܕܚܕ. ܘܫܘܝ، ܓܢܝܬܐ ܕܡܓܝܫܢܐ ܫܘܝ 4، ܚܕ ܡܪܒܥܬܐ ܒܨܪ 6 ܒܬ ܚܕ. ܘܦܝܫܐ 4 ܒܨܪ 6 ܘܝܠܗ ܓܠܘܙܐ ܬܪܝ. ܐܝܐ ܓܢܝܬܐ ܕܡܓܝܫܢܐ ܦܠܛ ܠܗ ܓܠܘܙܐ ܬܪܝ. ܘܠܡܝܪܐ ܛܠܢ ܓܒܐ ܕܢܩܙܐ، ܓܒܐ ܕܢܩܙܐ ܚܕ ܒܨܝܦܪ. ܐܘܐ ܝܠܗ x1 ܘܐܘܐ y1. ܕܐܡܪܚ ܐܢܝ ܬܩܘܠܬܐ ܝܠܗ. ܬܩܘܠܬܐ. Y ܒܨܪ Y ܚܕ ܫܘܝ ܓܢܝܬܐ X ܒܨܪ X ܚܕ. Y ܒܨܪ Y ܚܕ ܝܠܗ 0 ܘܓܢܝܬܐ ܝܠܗ ܓܠܘܙܐ ܬܪܝ، X ܒܨܪ X ܚܕ ܝܠܗ ܚܕ. ܦܝܫܐ ܠܝ Y ܫܘܝ ܓܠܘܙܐ ܬܪܝ X، ܘܓܠܘܙܐ ܬܪܝ ܒܬ ܓܠܘܙܐ ܚܕ ܦܝܫܐ ܠܝ ܣܝܘܡܐ ܬܪܝ. ܐܝܐ ܦܝܫܐ ܠܢ ܬܩܘܠܬܐ ܕܡܐܝܟܐ ܫܠܐ. ܝܠܐ ܫܩܠܚ ܚܕ ܫܘܐܠܐ ܐܚܪܢܐ ܩܕܡ ܕܐܝܐ ܫܝܦܢ ܐܝܐ ملاحظة ܕܝܢ. ܫܩܠܢ ܐܘܐ ܫܘܐܠܐ ܘܚܪܬܐ ܡܟܡܠܢ ܐܘܐ ܫܘܐܠܐ ܠܐ ܗܘܐ ܠܗ ܕܘܟܐ ܕܝܗ ܒܐܝ ܕܘܟܐ، ܒܣ ܐܘܐ قانون ܗܘ ܠܓܒܢ ܠܐ ܢܫܚ ܠܗ. ܫܘܐܠܐ ܕ51 ܘ52 ܓܘ ܟܬܒܐ ܗܘ ܐܘܐ ܘܚܕ ܡܢܝܗܝ ܐܘܐ ܘ52 ܓܪܒ ܒܥܝܐ ܐܘܪܚܐ ܒܫܩܠܚ ܠܗ. ܐܝܢܐ ܫܩܠܚ ܫܘܐܠܐ ܕ53 ܘ54 ܘ55، ܬܪܝ ܡܢܝܗܝ ܫܩܠܢ. ܫܬܐ 53 ܘ55 ܚܕ ܝܠܗ ܚܕ ܡܢܝܗܝ sine ܘcosine. ܬܚܒ ܢܘܩܙ̈ܐ. ܫܘ ܛܘܦܣܐ ܒܐܡܪܐ ܝܠܗ. ܬܚܒ ܢܘܩܙ̈ܐ ܐܢ ܝܗܘܬ. ܕܗܘܝ ܓܒܝܗܝ ܡܟܝܫܢ̈ܐ ܕܒܘܝܢܐ ܕܐܬܐ ܐܘܦܘܩܝܐ. ܕܗܘܝ ܓܒܝܗܝ ܡܟܝܫܢ̈ܐ ܒܘܝܢܐ ܕܐܬܐ ܐܘܦܘܩܝܐ. ܚܕ، ܬܪܝ. ܒܣ ܩܡ ܟܠ ܚܕ ܡܢܕܝ. ܗܘܠ ܐܡܝܪܐ ܠܢ ܐܚܢܝ ܡܟܝܫܢܐ ܐܘܦܘܩܝܐ. ܡܟܝܫܢܐ ܐܘܦܘܩܝܐ ܝܥܢܝ ܗܕܟ ܐܘܦܘܩܝܐ. ܐܝܢܐ ܡܚܨܠܚ ܐܚܢܝ ܓܢܝܬܐ ܫܘܝ 0. ܡܚܨܠܚ ܓܢܝܬܐ ܫܘܝ 0 بمعنى ܣܪܥܦܬܐ ܩܕܡܝܬܐ ܕܐܬܐ ܓܒܐ ܕX ܚܕ ܫܘܝ 0. ܐܟܐ ܠܝܬ ܠܝ ܠܗܝ ܗܘ ܒܥܝ ܡܢܝ ܡܦܠܛܢ X ܟܡܝܠܐ. ܣܪܥܦܬܐ ܩܕܡܝܬܐ ܓܒܐ ܕ0، ܓܒܐ ܕX ܫܘܝ 0. ܩܡ ܕܐܟܝ ܟܬܒܢ ܐܬܐ ܕܝܢ، ܕܚܕ ܡܢܝܗܝ FX ܫܘܝ X ܐܣܐ ܕ4 ܒܨܪ 8 X ܡܪܒܥܬܐ ܝܬܝܪ ܬܪܝ. ܫܩܠܚ ܣܪܥܦܬܐ ܕܐܬܐ ܕܝܢ. ܦܝܫܐ 4 X ܡܩܦܙܬܐ ܒܨܪ 16 X. ܡܓܝܫܢܐ ܐܘܦܘܩܝܐ، ܡܓܝܫܢܐ ܐܘܦܘܩܝܐ، ܓܢܝܬܐ ܫܘܝ 0. ܐܝܐ ܚܢܟܝ خطوة ܩܡ ܥܕܢܐ ܩܡ ܟܬܒܢ ܐܢܐ. ܐܝܐ سؤال ܕܝܢ ܚܕ ܘܠܐ ܐܟܐ. ܐܟܐ ܓܪܓ ܟܬܒܢ ܗܘܐ ܠܗ ܕܝܗ. ܡܓܝܫܢܐ ܐܘܦܘܩܝܐ، ܓܢܝܬܐ 0، ܣܪܥܦܬܐ ܩܕܡܝܬܐ ܫܘܝ 0. ܝܥܢܝ ܣܘܟܠܐ ܕܝܗ 4 X ܡܩܦܙܬܐ ܒܨܪ 16 X ܫܘܝ 0. ܦܠܚ ܥܠ 4 ܡܢܝܢܐ ܣܬܝܬܐ. 4 ܒܬ ܐܙܠ، 4 ܚܫܠܗ، ܐܟܐ ܓܝ ܦܝܫܐ ܠܢ 4. ܫܩܠ ܠܗ X ܡܫܘܬܦܬܐ. ܐܟܐ ܦܝܫܐ X ܡܪܒܥܬܐ ܒܨܪ 4 ܫܘܝ 0. ܝܢ X ܫܘܝ 0، ܐܘ X ܡܪܒܥܬܐ ܒܨܪ 4 ܫܘܝ 0، X ܡܪܒܥܬܐ ܫܘܝ 4، إذن X ܫܘܝ ܣܝܘܡܐ ܘܓܠܘܙܐ ܥܩܪܐ ܕܐܪܒܥܘܬܐ ܝܠܗ ܬܪܝ. ܐܕܝܐ ܩܡ ܦܠܛܚ ܠܗ ܬܠܬܐ ܢܘܩܙ̈ܐ ܓܒܐ ܕܝܗ ܡܓܝܫܢܐ ܐܘܦܘܩܝܐ ܝܠܗ 0 ܘܬܪܝ ܘܓܠܘܙܐ ܬܪܝ. ܡܬܚ ܠܗ ܡܚܠܦܚ ܠܗ ܓܘ ܐܬܐ ܓܘ Y، ܦܠܛܢ Y ܟܡܝܠܐ. ܗܘ ܐܟܐ F 0، ܦܝܫܐ ܠܢ 0 ܒܨܪ 0 ܝܬܝܪ ܬܪܝ ܘܫܘܝ ܬܪܝ. F ܣܝܘܡܐ ܘܓܠܘܙܐ ܗܘܝܐ ܬܪܝ، ܬܪܝ نفس الجواب لأن ܐܬܐ ܙܘܓܢܝܬܐ ܝܠܗ. ܬܪܝ ܦܝܫܐ ܠܢ 16 ܒܨܪ 8 ܒܬ ܬܪܝ ܡܪܒܥܬܐ 4، 32 ܝܠܗ، ܝܬܝܪ ܬܪܝ ܘܦܠܛܢ ܐܟܐ ܓܠܘܙܐ 14. ܬܡܪܐ ܢܘܩܙ̈ܐ ܝܠܗܝ، ܢܘܩܙ̈ܐ ܝܠܗܝ ܚܕ ܡܢܝܗܝ ܦܠܛ ܠܗ 0 0، 0 ܬܪܝ ܚܫܒܢ، ܘܐܚܪܢܐ ܬܪܝ ܒܓܠܘܙܐ 14، ܘܐܚܪܢܐ ܓܠܘܙܐ ܬܪܝ ܒܓܠܘܙܐ 14. ܓܒܐ ܕܐܢܐ ܬܠܬܐ ܢܘܩܙ̈ܐ ܡܓܝܫܢܐ ܐܘܦܘܩܝܐ ܝܠܗ. ܬܪܝ، FX ܫܘܝ، FX ܫܘܝ X ܝܬܝܪ sine X. ܘܓܒܐ ܕܢܘܩܙܐ، ܐܟ ܗܘܠ ܐܡܝܪ ܠܢ، ܠܐ، ܗܘ ܒܥܝ ܡܢܝ ܢܘܩܙܐ، ܒܣ X ܗܘܝܐ، X ܗܘܝܐ ܒܝܢ 0 ܘ2 ܦܐܝ. ܝܥܢܝ ܓܘ ܕܘܪܬܐ ܩܕܡܝܬܐ ܗܘܝܐ. ܫܩܠܚ ܣܪܥܦܬܐ. ܦܠܛ ܠܢ ܚܕ ܝܬܝܪ sine ܝܠܗ cosine x. ܘܐܡܝܪܐ ܠܢ ܡܓܝܫܢܐ ܐܘܦܘܩܝܐ. ܝܥܢܝ ܓܢܝܬܐ ܫܘܝ 0. ܝܥܢܝ ܣܪܥܦܬܐ ܩܕܡܝܬܐ ܕܐܬܐ ܣܘܟܠܐ ܕܝܗ ܫܘܝ 0. ܚܕ ܝܬܝܪ cosine x ܫܘܝ 0. Cosine x ܫܘܝ ܚܕ ܐܙܠ ܦܝܫܐ ܓܠܘܙܐ ܚܕ. Cosine x ܫܘܝ ܓܠܘܙܐ ܚܕ. X ܫܘܝ ܒܕܪܚ ܠܗ ܓܘ حاسبة ܕܝܢ، ܡܕܢ ܝܠܗ cosine x ܓܠܘܙܐ ܚܕ، ܒܫܩܠܚ cosine inverse ܓܠܘܙܐ ܚܕ، ܦܠܛܐ ܠܢ ܝܠܗ pi. ܐܚܢܝ cosine، sine ܘcosine ܕ0، ܚܙܘ، ܐܝܟ ܕܗܘܝܐ ܐܟܐ ܙܘܝܬܐ ܕ0، ܐܝܬܠܢ ܐܚܢܝ ܐܟܐ cosine، ܐܝܐ ܐܡܪܚ ܠܗ sine. ܝܥܢܝ ܙܘܝܬܐ ܕ0، ܐܟܐ ܝܠܗ ܚܕ ܒ0، ܐܝܓܗ ܕܫܩܠܢ ܐܢܐ ܚܕ ܚܕܝܘܬܐ، ܐܟܐ ܝܠܗ 0 ܒܚܕ، ܐܟܐ ܝܠܗ ܓܠܘܙܐ ܚܕ ܒ0، ܐܟܐ ܝܠܗ 0 ܒܓܠܘܙܐ ܚܕ. ܕܝܗ cosine 0 ܝܠܗ ܚܕ. Cosine، ܐܝܐ pi ܝܠܗ، cosine pi، ܐܝܐ pi ܥܠ ܬܪܝ ܝܠܗ، ܐܝܐ pi ܥܠ ܬܪܝ، ܐܝܐ ܬܠܬܐ pi ܥܠ ܬܪܝ. Cosine pi ܝܠܗ ܓܠܘܙܐ ܚܕ. ܐܝܢܐ ܦܠܛ ܠܗ cosine ܓܠܘܙܐ ܚܕ، ܡܥܢܐ ܕܝܗ x ܝܠܗ pi. X ܦܠܛ ܠܗ pi، f pi ܟܡܐ ܒܬ ܗܘܝܐ؟ ܡܬܚ ܠܗ ܓܘ ܐܬܐ ܝܗܘܬܐ، ܦܝܫܐ ܠܝ pi ܝܬܝܪ sine pi. ܘܦܝܫܐ ܠܢ pi ܝܬܝܪ sine pi، sine pi ܝܠܗ 0. ܘܦܠܛ ܠܗ جواب، ܐܝܕܢ ܦܠܛ ܠܗ جواب ܕܝܢ ܝܠܗ pi. ܢܘܩܙܐ ܝܠܗ pi، pi. ܓܒܐ ܕܝܗ ܡܓܝܫܢܐ ܝܠܗ ܐܘܦܘܩܝܐ. ܐܝ ܥܕܢܐ ܕܝܠܗ ܦܝܫܬܐ ܠܐ ܡܠܝܐ ܠܢ ܬܐ ܚܕ ܫܘܐܠܐ، ܡܘܐܚ ܫܩܠܚ ܫܘܐܠܐ 56 ܘ57 ܓܘ ܟܬܒܝܟܘܢ. ܒܫܩܠܢ ܚܕ ܡܢܗܪܬܐ ܐܘ ܫܘܐܠܐ ܬܠܬܐ ܕܝܠܗ ܡܢ ܕܐܢܐ ܫܫܠܬܐ ܐܦ ܕܝܠܗ ܓܘ ܟܬܒܝܟܘܢ 54، f x ܫܘܝ، f x ܫܘܝ ܚܕ ܥܠ x ܡܪܒܥܬܐ. ܐܕܝܐ ܐܢ ܫܩܠܢ ܣܪܥܦܬܐ ܕܝܗ، ܡܐܟ ܫܩܠ ܗܘܐ ܠܢ ܩܢܘܢ ܕܚܕ ܡܢ ܕܐܢܐ ܩܢܘܢ ܕܝܠܢܝܐ، ܦܝܫܐ ܠܝ ܓܠܘܙܐ n ܥܠ x ܣܬ n ܝܬܝܪ ܚܕ x ܡܩܦܙܬܐ ܦܝܫܐ. ܐܟܐ ܣܪܥܦܬܐ ܕܐܬܐ ܗܝܟ ܥܕܢܐ ܠܐ ܫܘܝ 0. ܣܒܒ ܐܢ ܗܘܐ ܠܗ ܫܘܝ 0، ܐܘܐ ܬܝܘܪܐ ܥܠܝܐ ܣܬܝܬܐ، ܟܠ ܬܝܘܪܐ ܥܠܝܐ ܣܬܝܬܐ ܐܝܟ ܕܐܡܝܪܝ ܗܝܟ ܥܕܢܐ ܠܐ ܫܘܝ 0. ܟܠ ܬܝܘܪܐ ܥܠܝܐ ܣܬܝܬܐ ܠܐ ܒܫܘܝ 0. ܐܢ ܗܘܐ 0 ܦܠܛܐ ܗܘܐ ܠܢ ܒܗܘ شكل. ܓܠܘܙܐ ܬܪܝ ܥܠ x ܡܩܦܙܬܐ ܐܢ ܐܡܪܝ ܫܘܝ 0. ܦܠܛܐ ܣܘܦܝܐ ܒܬ ܡܨܥܝܐ. ܓܠܘܙܐ ܬܪܝ ܫܘܝ 0. ܘܐܚܢܝ ܝܕܥܚ ܓܠܘܙܐ ܬܪܝ ܠܐ ܝܠܗ ܫܘܝ 0. ܡܢ ܗܕܟ ܐܝܓܗ ܕܐܝܐ ܣܪܥܦܬܐ ܗܝܟ ܥܕܢܐ ܠܐ ܫܘܝ 0، بمعنى ܕܐܡܪܚ ܐܚܢܝ ܠܝܬ ܢܘܩܙܐ ܕܗܘܐ ܓܒܗ ܡܓܝܫܢܐ ܐܘܦܘܩܝܐ. ܓܪܓ ܐܚܢܝ ܣܪܥܦܬܐ ܗܘܝܐ 0، ܡܢ ܗܕܟ ܐܟܐ ܗܝܟ ܥܕܢܐ ܣܪܥܦܬܐ ܠܐ ܝܠܗ 0، ܝܥܢܝ معنى ܕܝܗ ܓܢܝܬܐ ܠܐ ܫܘܝ 0. معنى ܕܝܗ ܓܢܝܬܐ ܠܐ ܫܘܝ 0، ܓܢܝܬܐ ܠܐ ܫܘܝ 0، ܬܡܐ ܠܝܬ ܢܘܩܙܐ ܓܒܗ ܕܗܘܐ ܡܓܝܫܢܐ ܐܘܦܘܩܝܐ. ܘܦܘܫܘܢ ܒܫܝܢܐ.